ये है नहीं, ये GI में तो जो है, GI का है नहीं। GI का नहीं है, लेकिन इसमें रेट्रो में आता है GI का। हाँ, रेट्रोफिटिंग जो है ना स्कीम, उसमें GI भी और HDP भी आता है। हाँ। नहीं, लगाने में तो लगा सकता है। हाँ, हाँ। नहीं, अब देखो, मैंने क्या बोला है कि अगर हो सकेगा पॉसिबल, अगर हमें अलॉटमेंट में इसको बच गया ना पैसा, इन सबको प्री इंसुलेट लगाएंगे। नहीं, मतलब कहने का मतलब ये पुराना जो है उसी में GGM में वो करके रख दिया। ये पुराना JGM ऐसे ही है। नहीं, पूरा पहले GGM जो नहीं था, इससे पहले जो ना वही था, हाँ। उसी को GGM में कन्वर्ट करके रख दिया। हाँ। हाँ? मतलब GGM में कुछ नहीं किया। JGM ने, GGM इसके सराउंडिंग में है सब, बाकी सिर्फ एक लाइन है ये, बस। नहीं, मतलब ये जो है 6, 7, 10, 15 जो भी है, वो पुराना वाला है। हाँ। GGM ने कोई वो नहीं किया। नहीं, इनका जो है ना, इनका मैंने ये रखा है कि अलॉटमेंट अगर with in allotment हो गया ना, आपको पता तो है। ये तो पूरे सिचुएशन में है। ना, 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 ना। पहले? बस इसी पहले हमारे उधर है, मेरे घर में। पहले का है। मेरे घर में भी। तो उसको नहीं चाहिए ना। वो GGM के अंडर नहीं था, ये GGM के अंडर है। ये रखा है पिछले साल HDP, GI का, GI से पहले चल रहा था, हाँ। फिर ने मॉडिफाई किया इसमें। अच्छा, ये पहले था? हाँ। हाँ, GGM का ही। पहले था। ये GGM का ही है। हाँ। तो अब ये मॉडिफाई हुआ। ये जो है, ये स्कीम, ये आप देखेंगे, एक लाइन डायरेक्ट आ रही है। शर्मा का जो पहले हुआ था। हाँ, ये वही वाला। मेरे को वही याद नहीं रहा। हाँ, एक पार्ट हुआ है। हाँ, बिल्कुल। अभी याद है। मैं सोचा जो पहले, उससे पहले जो ऐसा पाइप लगा ना, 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 ना। मेरे घर में भी है। ना, ना। मैं सोचा उसी को रखा। उसके बाद वाला ये आया। अच्छा, अच्छा, फिर ठीक है। हाँ, उसके बाद अब मैं सोच रहा हूँ कि इसमें क्या करेंगे, अलॉटमेंट में बचेगा पैसा, इनको सबको प्री इंसुलेट डाल देंगे। ठीक है, हमारा काम भी हो जाएगा और इनका भी हो जाएगा। अच्छा। ཀ་ཟུག་ཀ་ལེ་ཏེ་ནེ་ང་ཏང་ཉེ་རང་ཏེ་ནེ་ཆུ་ཤོད་དེ་ན་ང་ཏང་ཇལ་ཇི་ཝན་མི་ཤན་ཧ་ལ་ལེ། ཇལ་ཇི་ཝན་མི་ཤན་ནི་འཆར་གཞི་ནང་ལོགས་ཀ་ཏེ་ནེ་ང་ཏང་འཐུང་ཆུའི་གྲ་སྒྲིག་ང་ཏང་ཁང་པ་ཁང་པ་འཐུང་ཆུའི་གྲ་སྒྲིག་གདོང་གདོང་ང་སལ་ཅེས་སི་ང་ཏང་འཆར་གཞི་ཞིག་ཨིན་པིན་ང་ཏང་གཞུང་ངི་གོར་མེན་ནི། སོང་པ་ཏེ་བོ་ང་ཏང་ཀ་ཟུག་མི་མང་ཚང་མའི་ནང་ཏེ་ནེ་འུ་ཡ་ཞིག་ཞུ་ནང་ཏེ་ནེ་མི་མང་སི་ནང་ཏེ་ནེ་རྙོག་དྲ་རེ་ང་ཏང་བིང་ཁན་འདི་ཙོགས་རེ་སོང་ང་ཏང་ཆུ་ཤོད་དེ་ན་ཀ་ན་ཏེ་མི་མང་གུན་ནི་མོལ་འདུག། ཏེ་ནེ་འི་ཇལ་ཇི་ཝན་མི་ཤན་པོ་ཁྱེར་ཏེ་ན་ང་ཏང་དྲང་པོ་མེད་ཁན་ཙོགས་མཐོང་འདུག་ཧ་ལ་ལེ། སོང་པ་ཀ་ཟུག་ང་ཏང་ཏེ་ནེ་ཇ་ག་མང་པོ་ན་ང་ཏང་ཆུ་བིང་ཅེས་ཏེ་ནེ་ཨིན་ན་མ་ཕེ་ལེར་མ་མང་པོ་ཞིག་འདུག་ཟེར་ར། ཉེ་རང་དང་ཏེ་ནེ་དེ་རིང་ཁྱེར་ཏེ་ན་ང་ཏང་ཀ་ཟུག་ལྟ་རྟོག་མཛད་དེ་ནོག། ཉེ་རང་ཀུག་ཞིག་མོལ་ལེ། ཚང་མའི་སྔ་ལ་ཚང་མ་ལ་ཨ་ས་ལམ་ཨ་ལེ་ཀུམ་ཝ་ཇུ་ལེ། ཏེ་ནེ་དེ་རིང་ཡང་ང་ཏང་ངི་གོ་མ་ན་ང་ཏང་ངི་ཇལ་ཇི་ཝན་མི་ཤན་ཟེར་ཁན་པི་ཀ་ང་ཏང་ངི་རི་བིག་ང་རང་ཕྱོགས་ན་ང་ཟ་མི་ཊིང་ཅིག་ཀ་ཟུག་ཅོས་པིན། ཏེ་ན་ཀ་བོ་ཀོན་ཕ་རེན་སི་ང་ཏང་ཌི་པཱརޓ་མེན་ཊི་ནི་ཇེ་ཨི་ལའིན་མེན་ཀོན་ཊེག་ཊར་ཁོང་ཡོད། ཀ་བོ་ང་ཏང་ཆུ་ཤོད་ཀོན་སི་ཊི་ཅུ་ཨེན་སི་ན་ཀུ་ཟེ་ན་ཏང་ཁན་ཅིག་ང་ཏང་ཀ་དྲུང་ཚགས་པ། ཏེ་ཙམ་ང་ཏང་ང་ལ་ངའི་ཨུ་མེད་པོ་ཡོད་པིན། ཧོས་ཧོལ་ང་ཏང་གར་ཁམ་པ་ཁམ་པ་སོང་སེ་ང་ཏང་ཀ་བོ་ང་ཏང་ལྡེ་མིག་ཅོས་སེ་ཨ་ཟུག་ཅོས་ཏེ་བོ་གྲ་སྒྲིག་ཆ་མ་ཐུབ་ལེབ་མ་ཐུབ། སོང་པ་སང་ཙ་ཡིག་མོ་ཊེ་ཏོར་པར་ཀ་ཀ་ན་ང་ཏང་ཀམ་པི་ལེན་ཡོངས་མང་ཆེ་ཡ། སུའི་ང་ཏང་ནལ་ཀ་ཆགས་སེ་ཡོད་ཀྱག་ཆུ་བིང་འདུག་ཟེར་ཨིན་ཅང་སུའི་རོ་ཌི་ཀ་ན་ང་ཏང་རྒྱ་ལམ་གུན་ནི་མ་ནེ་ཧ་ལ་ཙོག་པོ་ཡོད་པིན། ཏེ་ཨ་ཟུག་གུན་ཏེ་ནེ་ཀ་བོ་ཇེ་ཇེ་མི་ན་ནིང་ཨིན་ན་རོ་ཌི་གུན་ནི་ཀ་ཨ་ཟུག་ཆ་ཙ་ན་ང་ཏང་ཁོང་ཏེ་བོ་ཞུ་བ་ཏི་ཏང་སེ་ཡོད་པིན། རོ་ཌི་སྐལ་པོ་ན་ནིང་ཀི་ལེར་ཅོ་ཨིན་ཟེར་ཁན་ཅིག། སོང་པ་སང་ད་ལོ་ཡང་ཁོང་ཨི་ཀ་ན་རོ་ཌི་ཀ་ན་ཡང་ཨི་ཚང་མ་ཙ་ཡིག་ཅག་ཏེ་ནེ་ཤམ་མའང་ཏེ་ན་ཙོགས་འདུག། ཏེ་ཙོགས་ལ་གོང་མའང་འདུག་ཅ་ལག་ཅིག་ཨིན་ཞིག། སོང་པ་སང་ཨི་རོ་ཌི་སྐལ་པོ་མེན་པོ་ང་ཏེ་བོ་མེན་མག་སད་པོ་ངའི་ཨ་ཟུག་པོ་ཏེ་བོ་ཨིན་པིན། ཨི་རོ་ཌི་སྐལ་པོ་ང་ཏང་མགྱོགས་ས་རིག་ཅེས་ཟེར་ན་ཀ་ཏ་ཁོང་ཀ་ན་ཀི་ལེར་ཆ་ན་ན་ནིང་ཡང་ཨི་རོ་ཌི་པོ་ང་ཏང་ཏེ་ན་ཇེ་ཇེ་མི་བ་ཇ་སེ་ལུས་སེ་ནོག། ཨིན་ན་ཁོང་ཡང་ཅག་སྟངས་པ་སང་ཏེ་བོ་ང་ཌའུཊ་སོང་། ཏེ་བོའི་ཕི་ཡ་རོ་ཌི་སྐལ་པོ་ཏེ་ནེ་ཁོང་ཞུ་བ་ཏི་ཏང་། 10 དིན་ཡ་ 15 དིན་ཡ་ཙམ་ཞིག་ཡ་ཀ་ཏོ་ཀ་ལུས་སེ་ཡོད་ནང་ཨི་རོ་ཌི་ང་ཏང་ཨི་ཅོག་ལམ་སར་ན་ཏང་ཁན་ཅིག་མེན་ཨིན་ཊར་ནལ་རོ་ཌི་ཀ་དྲུང་ཚགས་པ། ཏེ་བོ་ཁོང་ཡང་རོ་ཌི་ཀ་དུ་བ་ར་མ་ནེ་མི་སྐོ་ཨིན་ན་ཆུ་འུ་ཅི་ཡང་ཕུ་ཏོ་ཤ་ཡོད་ན་ཏེ་ཚང་མ་ཕུ་ཏེ་ལྟ་སེ་ཏེ་བོ་ཀི་ལེར་ཅོས་སེ་ཏང་ཟེར་ཁན་པོ། ཏེ་ནེ་ཇེ་ཇེ་མི་ང་ཏང་ཇལ་ཇི་ཝན་ནི་ང་ཏང་པུ་ར་ང་ཏང་ལ་དྭགས་གང་པེ་ན་ང་ཏང་ཏེ་ཙམ་ཞིག་ང་ཏང་འགྲོ་སོང་པེ་ནེ་ཡོང་སེ་ང་ཏང་མོ་དི་སར་ཀར་རི་ཕྱོགས་ན་ཏེ་ཨེ་ཅུ་མེན་ཆེན་མེག་པེ་ནེ་བོ་ཨིན་ནོག། ཏེ་ཙམ་པེ་ནེ་འགྲོ་སོང་ཟ་ཏེ་ཏེ་ཙམ་ཨ་ཟུག་ཏང་ཅེས་པོ་ཡུ་ཊི་ལེབ་སེ་སྟིང་ན་མ་ཨེ་ཅུ་མེན་ཆེན་མོ་ཨིན་ནོག། མ་གར་ཏང་ངེ་ཏེ་བོ་སམ་དག་ས་ང་ཏང་ཊེམ་ཨིན་ནོག། ཨི་བོ་ནི་ཀ་དག་ས་ང་ཏང་ཨི་རི་པི་རི་ཛེན་ཊེ་ཊིབ་ང་ཏང་ཙམ་ཞིག་ཡོད་ནང་ཏེ་ཚང་མ་རེ་ནེ་རེ་ང་ཏང་ཟི་མ་ཨིན་ནོག། ཨི་འཆར་གཞི་གུན་ང་ཏང་ཨི་སི་ཀིམ་གུན་ཨི་པེ་ནེ་གུན་འཕྲོ་བརླག་ཆ་མ་ཅུག་ག། ཨི་གུན་ང་ཏང་སའི་ལམ་མི་ཀ་ང་ཏང་མི་མང་ལ་ཕན་ཅུག་སམ་ན་ཀ་ཏོ་དག་སང་ཊེམ་འདུག། ཏེ་བོ་ཙམ་ཞིག་ཀ་མི་པི་ཤི་ལུས་སེ་ཡོད་ན་ཀ་ཏོ་ང་ཏང་རང་ཨི་བ་ཇ་སེ་ང་ཏང་ཨི་རི་པི་རི་ཛེན་ཊེ་ཊིབ་ནི་བ་ཇ་སེ་ང་ཏང་ཨི་ཀོན་ཊེག་ཊར་རི་བ་ཇ་སེ་ཨི་ཀ་ཙམ་ཞིག་ལྟ་རྟོག་ཅོ་ཅོ་ན་ཏེ་བོ་ནི་ཀ་མི་པི་ཤི་ང་ཏང་ཨི་ཕེ་ལེ་རེ་ནོག། ཅི་ཟེར་ན་ང་ཏང་རང་ཨི་ཀ་ཚང་མ་ཅིག་སོང་སེ་མགྱོགས་ས་ལྟ་སེ་ག་ཟུག་ཅོ་ཅེན་ག་ཀ་ཅི་གོ་ཤ་འདུག། ལམ་མི་ཀ་བིང་སེ་ཏེ་བོ་ང་ཏང་ཨི་ཟ་གོ་ཤ་སོ་ང་ཏང་ཨི་ཀ་མ་ཟི་མ་ཁག་ཅན་ཆེན་མོ་ནོག། ཅི་ཟེར་ན་ཀ་ཏོ་ཨི་ཙམ་པེ་ནེ་མང་པོ་ཨིན་ན་ང་ཏང་ཨི་རིང་ཡུ་ཊི་ལེབ་སེ་སྟིང་ན་ཨི་ཙམ་པེ་ནེ་ཐོབ་སེ་ནོག། ཨི་ཇལ་ཇི་ཝན་གར་གར་གྲོང་གྲོང་ང་ཨི་ཙམ་པེ་ནེ་མང་པོ་སྐྱག་སེ་ཨིན་ན་ང་ཏང་སྐིམ་བོར་ཡོད་ཀྱག། སོང་པ་སང་ཏེ་ཚང་མ་རྒྱལ་ལ་ང་ཏང་མི་མང་ལ་ཐོབ་བཅུག་ཅེས་པོ་ང་ཏང་ན་ཕེ་ལི་ཡར་ཙོགས་ཤིག་འདུག། ཏེ་ཕི་ཡ་ད་ང་རི་བིའུ་ཅོས་པ་ཏེ་ནེ་ཀ་ན་ང་ཏེ་བོ་ཧ་གོ་ཅི་ཟེར་ན་ཀ་ཏོ་གའོ་ང་ཏང་པའིབ་རོཌ་ཀ་ཁྱེར་གོ་ཤེས་ན་ཀ་ཏོ་ཀལ་ཝར་ཅག་མ་ཅག་ག་ཀལ་ཝར་ཏེ་ནང་ཁུག་ན་ཡང་གྲོག་པོ་འདུག་སེ་ཀ་ན་ཏེ་ན་ཨི་རི་གེ་ཤན་ནི་ཐོ་རེ་ང་ཏང་འཆར་གཞི་བོར་ཤ་ཟེར་ནོག། ཨི་རི་གེ་ཤན་ནི་ཐོ་ཇེ་སི་བི་དང་སེ་ང་ཏང་འགྲུས་པ། ཏེ་ནེ་ཏེ་པེ་པོ་ཡང་བིང་ཆ་ཟེར་ནོག། སོང་པ་སང་ཏང་ཏེ་འུན་ཙོགས་སང་ང་ནོར་ཅོས་སེ་ཁོང་ཨ་ཟུག་ཅོས་སེ་ཡོད། ཨི་འུན་མ་ནེ་སག་སེས་མི་རུག། ཨི་འུ་ཡང་སའིཌ་ཅིག་ན་ང་ཏང་ཁྱོངས་སེ་ལྡེ་མིག་ཅོས་སེ་ཉེ་རང་ནི་ད་རང་ང་ཏང་ཊེམ་ཨིན་ནོག་ཟེར་ཁན་པོ་ད་ང་ཁོང་ཨ་ཀི་ལེར་རེ་ནེ་རེ་ནོར་ཅོས་སེ་ཏེ་འུན་ཨ་ཟུག་ཅོས་སེ་ཡོད། ཏེ་འུ་ང་ཐོ་རེ་ང་ཏང་ PHE ཌི་པཱརཊ་མེནཊ་ལ་ང་ཏང་ཨེག་ཟན་གུན་ལ་ཏེ་འུན་ང་ཏང་ཨི་ཙམ་ཞིག་གི་ནེ་གང་ཡིན་པི་ཤི་ཡོད། ཏེ་ཚང་མ་ཁོང་ང་ཕུལ་ཆ་ཟིན། ཏེ་ནེ་ཏེ་ན་འུ་མེད་རག་ད་རང་ང་ཏང་ཙམ་ཞིག་ང་ཏང་ཨིན་ན་ཡང་ཆ་ཆུང་ལུས་སེ་ཡོད་ན་ང་ཏང་ཁག་གི་ཀ་ལྡེ་མོ་ལྡེ་མོ་ཅོས་སེ་རང་རང་རེས་པོན་སི་བི་ལི་ཊི་འུན་ནེ་ནེ་ལྟ་སེ་ག་ག་ན་ཅོ་གོ་ཤོད་ཡུ་མ་ནེ་ཏེ་ཙམ་ཇལ་དི་བ་ཟི་ག་ང་ཏང་མགྱོགས་པེ་གང་མ་ཅོ་བ་ཅི་ཟེར་ཨི་སྐིམ་པོ་ཡང་ང་ཏང་བར་བར་ཡོང་ཆ་མེད་ནོག་ལམ་ཕོག་ཅིག། ཏེ་ནེ་ང་ཏང་པབ་ལིག་ག་ང་ཏང་ཙ་པིག་ཏེ་ཙམ་ང་ཏང་ཙ་པིག་ཧ་གོ་གོས་ཅི་ཟེར་ན་ཁོང་ང་ཀོ་པ་རེཊ་མཛད་དེ། དེ་རིང་ཨེག་དམ་ང་ཏང་ཁོང་ང་ཅོས་ཏོང་ཧེ་ཟེར་ཅ་ཇལ་དི་བ་ཟི་ན་ཅོས་ཏང་ན་ཏེ་བོ་ཡོང་ཆ་ཅན་ཡ་ཟུག་ཨིན་ན་ང་ཏང་ཕི་ཅར་ང་ཏང་གྱོང་ལེ་བག་ཏེ་ཀ་ན་ཏེ་བོའི་ཕི་ཡ་ང་ཏང་ཏེ་བོ་ནི་གང་ལྟ་བསམ་ཅོ་ཆ་ང་ཏང་མ་ཟ་རུ་རི་འདུག། སོང་པ་སང་ཨི་སོགས་ལ་གང་ཡིན་པི་ཤི་ཡ་ཟུག་གུན་ནི་ཀ་ཁོང་ཞུ་བ་ཏི་དང་ཨི་མེན་ང་ཏང་ཨི་རོཌ་ཡ་ཟུག་གུན་མགྱོགས་ས་རི་ཅོས་བག་ཡོང་ལ་ཙ་པིག་ང་ཏང་གོ་རེད་ནང་ཀུ་ལེ་ཀུ་ལེ་ལྟ་སེ་ག་ཟུག་ཞིག་ཊེམ་ཐོབ་ཡོད་ནང་ཁོང་ང་ཏེ་ཧི་སབ་ཅིག་ག་ཅོས་ཟེར་ཁན་པོ་ཏེ་བོ་ང་ད་ཟུག་ཅོས་པིན་ཡ་ལེ། ཀ་ས་ལེ། ཏེ་ནེ་ཀ་ཟུག་ང་ཏང་ཇལ་ཇི་ཝན་པོ་གཞན་ང་ཏང་ལ་དྭགས་སི་ལྗོངས་ཚང་མའི་ནང་ང་ཏང་ཏེ་ནེ་ལྗོངས་མང་ང་ཏང་མང་ཆེ་བའི་ནང་ཏེ་ནེ་ང་ཏང་ཁྲངས་པོ་མི་རུག་ཟེར་ཁན་ཙོགས་ཟེར་འདུག་ཧ་ལ་ལེ། སོང་པ་ཆུ་ཤོད་དེ་ན་ཉེ་རང་ཙམ་ཞིག་མོལ་ལེན་ཙམ་ཞིག་ཁྲངས་པོ་འདུག་ཇལ་ཇི་ཝན་མི་ཤན་པོ་ལེ། ཏེ་ཀ་ང་ཏང་ཏེ་བོ་ཟེར་ཨིན། ད་ལོ་དགུན་ཅིག་ག་ཁོང་ང་ཀི་ལེར་ང་ཏང་ཨི་ཆུ་ང་ཏང་ཕུ་ད་མེན་ཅི་ཞུ་ན་ཀ་ཏོ་ཨི་བོ་ཀམ་པི་ལིཊ་ང་ཏང་ 60%, 70% ཙོགས་ཤིག་མ་ནེ་གྲུབ་མ་གྲུབ་པ་ཡོད་པིན། སོང་པ་སང་ཏེ་ལི་ཀེཇ་གུན་ཁོང་ཊྲའི་ཅོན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 ་ང་ཏང་དགུན་པོ་ལེབ་སོང་། སོང་པ་སང་ཇ་ཁ་ཅིག་ན་ལི་ཀེཇ་ཡོད་ཅེས་པོ་ཏེ་བོ་དགུན་ལ་ང་ཏང་བན་བོར་གོས། སོང་པ་སང་ཏེ་བོ་ཀ་ཀི་ལེར་ར་ཟུག་ཤིག་མ་ཆ་ནོག། སོང་པ་སང་ཨིན་ཤ་ལ་ཏེ་བོ་ཙོགས་ལ་ང་ཏང་པུ་ར་སག་སེས་ཆེ་ན་སམ་ར་གོ་མེད་ཨིན། ད་ཐོ་རེ་ཡོང་ཆ་ཆེ་ནི་ཨིན་བ་ཏག་རི་བན་ཨི་ལི་ཀེཇ་བི་ཀེཇ་ཚང་མ་ཀི་ལེར་ཆ་ཅིག་ག་དང་ཏེ་ནེ་བ་ལ་ང་རི་བོ་བོས་པིན་ག་ན་ལི་ཀེཇ་འདུག་ཅི་ཡོད་མགྱོགས་པ་ཡོང་སེ་ང་ཏང་ཨི་བོ་ཅེག་ཆ་གོས། ད་ཀི་ཡོང་ཆ་ཆེ་ནི་དགུན་ཨིན་ན་ཨི་བོ་ང་ཏང་ཀི་ལེར་སག་སེས་ཆ་རུག་ག་ཡ་ཆ་མི་ནུག་ཟེར་ཁན་པོ། སོང་པ་སང་ཏེ་བོ་ཙོགས་ལ་ང་ཏང་འགྲུལ་ཀ་ན་ཡོད་མ་ཧལ་ལ་ཅིག་གི་ཤི་ན་དགུན་ལ་ཕུས་ཀྱག། ཕུས་པ་སང་ཏེ་བོ་ནི་ཀ་ཡོང་སེ་ཇེ་སེ་ཀི་ང་ཏང་ག་ཀ་ན་ང་ཏང་མེན་པའིབ་ང་ཏང་ཆུ་ཟུན་ཆ་ཅོ་ནོག་ནལ་ཀ་བོ་གྲོང་ངི་ཀ་ལེབ་ཀ་ནི་ཏེ་བོ་ང་ཏང་ཇ་མ་ཡི་ཆ་ཆ་སེ་ཨ་ཟུག་ཡོང་འདུག། བ་ཀི་ཨ་སྟོད་ན་ཡང་ཨ་ཟུག་ཆ་ཆ་ཙོགས་མ་ནེ་མི་རུག། ཏེ་བོའི་ཕི་ཡ་ང་སམ་རག་ད་རང་ཏེ་ན་ཕི་ཡ་ང་ཏང་དེ་རིང་ང་རི་ཡོ་ནེ་ནེ་ང་ཏང་ཏེ་ཀ་གྱན་ཏང་སྤིན་སག་སེས་སི་ཕི་ཡ། ཨེ་ཟེ་ང་ཏང་ཚང་མའི་རེས་པོན་སི་བི་ལི་ཊི་ད་རང་ང་ཏང་ཊེམ་ཨིན་ནོག། ཨི་ཙམ་ང་ཏང་གོར་མེན་ནི་ཀ་ན་ང་ཏང་པེ་ནེ་ཡོད་དེ་ནོག་ཨིན་ན་ཨི་ཙམ་ང་ཏང་འགྲོ་སོང་ཅོས་པ་ཨི་བོ་ང་ཏང་སའི་ལམ་མི་ཀ་འཆར་གཞི་ང་ཏང་ཨ་ཟུག་ཁྱོང་ཅེས་གྱུར་པ་ཕན་འཇུག་ཅེས་པོ་ང་ཏང་ཟི་མ་ད་རང་ང་ཏང་ཨིན་ན་ཇལ་བ་ཟི་མ་ཅོ་བ་ཙ་པིག་ང་ཏང་ས་བུར་རང་ཅོས་སེ་ཀ་ན་ཁྱེར་གོས་སག་ཡ་ཁ་ཐོད་ན་ཟུག་གི་ཀལ་བ་རི་ཁ་ཐོད་ན་པའིབ་གུན་ལིང་ལིང་ཁྱེར་ཡོད་ན་ཏེ་གུན་ད་རང་ང་ཏང་ཐིལ་ནེ་ཁྱོངས་སེ་འགྲུལ་སེ་ཡ་སའིཌ་ཏང་ཅེས་ཀབ་ཅེས་མང་པོ་འདུག། སོ་ཏེ་བོ་ཙོགས་མ་ནེ་ཨ་ཟུག་མང་པོ་འདུག། ཏེ་ཚང་མའི་ཀ་ཁོང་ང་ལྟ་སེ་ཨ་ཟུག་ཅོས་སེ་ཡོད། ཏེ་ཏེ་ན་ཕི་ཡ་ང་མི་ཡུལ་ལ་ཏེ་ན་བ་ཨ་པིལ་ཅོས་སེ་ཨིན། ཨི་བོ་སག་སེས་ཆ་ཅེས་སི་ཕི་ཡ་ང་ཏང་ཨི་ཀོ་པ་རེཊ་ཅོ་ཅེས་པོ་ཌི་པཱརཊ་མེནཊ་ལ་མ་ཟ་རུ་རི་འདུག། ཁོང་ང་ཇལ་དི་བ་ཟི་ཨི་བོ་མགྱོགས་པ་དེ་རིང་རང་ཅོས་སེ་ཐོ་རེ་རང་ཅོས་སེ་ཟེར་ཁན་ནི་ང་ཏང་སྤེ་ར་ཁོང་ང་པེ་ཤར་ཡོང་འདུག། ཅ་ལག་ཁ་ཅིག་ཡང་ན་ཌི་པཱརཊ་མེནཊ་ལ་ང་ཏང་མི་ཡུལ་ནི་པེ་ཤར་ཏང་ཏང་པ་ཏེ་བོ་ཁོང་ང་མགྱོགས་པ་མི་ཅོ་ཁ་མེད་ཚོ་ཆ་རུག། ཏེ་ནེ་ཏེ་ཀ་ནེ་ཟུག་ལིང་ལིང་ཡ་ཁ་ཐོད་ལ་ཡོང་ཅེས་པོ་ཏེ་བོ་ན་ཨ་ཟུག་ཆ་རུག། ཏེ་ན་ཕི་ཡ་ང་མི་ཡུལ་ལ་ཏེ་ན་བ་ཨ་པིལ་ཅོ་ཨིན། ཨི་ཀ་ཙ་པིག་ས་བུར་ཅོས་སེ་ང་ཏང་ཙ་པིག་གོ་རེད་ན་ཡ་རོཌ་ཐུང་ཙེ་ང་ཏང་བན་ཆེད་ན་ང་ཏང་ང་མོ་ཤོ་ནེ་ཁོ་རེ་ཡོང་གོས་ཟེར་ན་ཏེ་བོ་ན་ང་ཏང་བར་ད་ཅོས་སེ་ཏེ་བོ་ཀོ་པ་རེཊ་མཛད་ཅེས་པོ་ང་ཏང་ཨི་མི་ཡུལ་ལ་ཨ་པིལ་ཨིན། སོང་པ་སང་ཏེ་དག་ས་ང་ཏང་ཆུ་ཤོད་གུན་ལ་མེན་ང་ཏང་འུ་ཟུག་དགུན་ལ་ཁམ་པའི་ཀ་གའོ་ང་ཏང་གོའི་ཀ་ང་ཏང་ནལ་ཀ་པེབ་ཏང་སེ་ཡོད་ཀྱག། ཏེ་ཨ་ཟུག་པོ་ཀབ་ཅེས་ལ་ཀའོ་ཇི་ཇི་མི་ཡང་ན་ང་ཏང་གི་རིན་ཧོ་སི་ཙོགས་ཤིག་ཏེ་ང་ཏང་སབ་སི་ཌི་ཨ་ཟུག་ཤིག་ཅོས་སེ་ཏེ་བོ་ཐོབ་ཅེས་ཨིན་ན་ཀ་ཏོ་ཏེ་ནེ་ཏེ་བོ་ 100% སག་སེས་ཆ་ཅེས་ཙོགས་ཨིན་ཟུག། གོའི་ཨ་ཟུག་པོ་ཇ་མ་ཡི་ཆ་ཅེས་བ་ཀི་ཏག་རི་བན་ཐིག་ཡོད་ད་སམ་རག་ཡོང་ཅེས་ཆ་ནི་ཨ་ཟུག་ཨིན་ན་ཏེ་བོ་རེ་བ་ཅོ་ཨིན།